TV അവർ ഭാഷാ മതകരുവ മണികനു അവരെ മെൻകാണ് തെക്കി വത്തകർത്തക്കു ഇടാപ്പെട്ട സമൂഹത്തിനാൾ ഗൗരാസ് സൗദ വസ്തു സമൂഹത്തിനാൾ ಸೌರಾಷ್ಟ್ರ ಟೈಮ್ ಟಿವಿ ಮು ಪ್ರಕಟಣ ಕೆರತೆ ಮಾಮು ಇನ್ವಾಳು ತೆಸ್ಸುವಾಡ ಮೂಗ ಔಟ್ರಸ್ ಮಿನಿ ಸೌರಾಷ್ಟ್ರ ಸಮೂಹನಾಳ ಪೇರವಿ ಭೈನು ಸಂಗರಿಯ ಬರುಳೆ ಉಂಟ ತೆಸ್ಸುವಾಡ ಮೂಗದೆ ಕಾರಸ್ ನಡತೆ ಮಾಮ್ ಅವಂಗ ಜುಕ್ಕು ಸಂತೋಷ ಲಗರಿಯ ಇಸನಿ ಅವ್ರ ಮೆನ್ಕ್ಯಾನ ಅಸ್ಕೆದಗ ಉಂಟೆ that ಮಿಳಾಡತಗು ಇಸನಿ ಉಂಡೆ ಟಿವಿ ಉಂಡೆ ಹನುಮಂಗಿರಿಗಿನು ಸದಗಿಲೆ ಸೇತ ಭೈನುಗು ಇವಳಕ ಮಿ ಜುಕ್ಕು ಧನ್ನು ಕಾಳ ಸಂಗುಲ ಹೊರಿಯದೆ ಆಗಿನ टीव्ही म्हणाले ताम आवरवा ताम काय होता ದೂರದರ್ಶನ್ दूरदर्शन या ना दुसरं ನೀಡ ಮನೆ cinema cinema Nida पिढी मिनी मेने ನೀಡಾ ಪಿಡಿ ಮೆನುವ ಕೋಣ ಬೆಣ್ಣೆ ಮೆನುವಾಯಿ ಇಮಾಮು ದೆಕ್ಕಿದೆನ್ನೋ ಹೊರಿಯ ಸರ್ ನೋಣೋ ತಾನ್ ಸರಿ ಬೇಗ ಹಾ ತು ನಾವ್ ಸಂಘ गीता गीता। ಹಾ। मारा नाव गिरिजा। ಹಾ घेर नाव सेटीन। मी रवी राणाव घेर नाव शेट्टीन। काय कर रहा असली? मी टास्माग वहीन साबून काम केली। वही साबून काम कर रहे ಅವಾಗ ಸರಿ परवणी परवणी ते हाल कायच आहे। सर आता तुम्ही वैन शाप म्हणाले हाल म्हणाले ಮೊದಲು आता आता तुम्ही ಅವರ ಭಾಷಾ ಮೋಸದಗಾಯಿ ತೇಲ್ ತೇಲು 30क ಮೊದಲು ಕಾಯಿ ಉಪಯೋಗ केले होते सांगा। 16 16। हा ಸರಿ त्याला 16 ಮವಿಗಿನ ನನ್ನ ಸೋಲಾರಿ ಮೊಟ್ಟ ಲಂಗಂ सांगा। ಇಸಮಟ 16 ಅರ್ಕೆಲಟ 16 ಕಾಲಟ 16 ಅಡ್ಡ 16 ಅಡ್ಡ ಓರ್ 16 ಅಡ್ಡ ಬೋರ್ ಮೇ ಯಾವ್ದೋ त्याला 16 ಮು ಚೆನ್ನ ಅಡ್ಡಾಮ್ ಜೊಲ್ಲುಡೈತದೆ। ಸರಿ ನಿಸ್ತ ಹಾಯ್ ಹಾಯ್ ಅಡ್ಡ ಹಾಯ್ ಹಾ ಅವ ಭವಿ ಅವ ಭವಿ ಅವ ಭವಿ ಅವ ಭವಿ ಬರಾವ ಸೋಮರವ ಸೋಮರವ ಅತ್ತ ವಿಸಾಮ ವಿಸಾಡ ಅರ್ಕ್ಯಾಲ್ಡ ಕಾಲಡ ಕಾಲಡಿಗೆ ಅಡ್ಡ ಹದ ಅಡ್ಡ ಅದರಿಗೆ ಅಡ್ಡ ಮುಕ್ಕಾಲಡ್ಡ ಮುಕ್ಕಾಲಡಿಗೆ ಅಡ್ಡ ಒಂಡ ಅಡ್ಡ ಸಂಗರಿ ವೆಗಿನ ತಲೆ ಹೇಗೆ ಕೆಂಚಂ ಕಾಲ್ ಕಾಲ್ರಿಕೆ ಅಡ್ಡ ಅನ ಸೊಲಾನ್ ಹುದ್ರಿ ವೆಗಿನ ಹತ್ತು ವಿಸಂ ವಿಸಂ ಅಡ್ಡ ಅರ್ಕ್ಯಾಲ್ಡ ಕಾಲಡ್ಡ ಹದಡ್ಡ ಒಂಡ ಅಡ್ಡ। ಆಹಾ ಇಲ್ಲೇ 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 ಪೂರ ಹೌಡಂಜಿಗಿನ ಹಿಂದ ವೆಗಿನ ಎಲೆಕ್ಟ್ರಾನಿಕ್ ತರಾಸಂ ನಂಬರ್ ದೆಕಾಡ್ತಾನೆ 150 200 ಅದ ಅವನ ತಿಂದನು ಸೇ ಇಕ್ಕಡ ಬಾದ ಅಂದನು ಮನಸಿ ನೀವು 250 ಹಂಗಿರ್ತೆ ಅಂದಿರ್ತೆ ತಿಂದನು ಸೇ ಇಕ್ಕಡ ಬಾದ ಅಂದನು 250 ಹಂದಿರ್ತೆ 350 ಹಂದಿರ್ತೆ ತಲೆ ಕಾಲಡ್ಡೋ ಕಾಲ್ಡಿಕರಡೋ ಕಾ ವಿಸುನ್ ಅವ ಎಗೋ ಸುಮ್ಮ ಅಂಗುಂಡೆ ಮೆನನ್ ವಿಸುನ್ನ ಉಂಡ ಅಡ್ಡ ಮನೆ ಕಾಯ್ ಬವಿ ಹಂಗ ವಿಸುನ್ನ ಉಂಡ ಅಡ್ಡ ಮನೆ ಇಕ್ಕ ವಿಸಾಟ ಉನ್ನ ಅಡ್ಡಗೋರ್ ಹಾ ಬಾಳ ಲೇ ಲೇ ಮೊಟಾನ್ ಬಜೆ ಮೇಡಮ್ ಈಗ ಹಾ ವಿಸ ಉಂಟ ಉನ್ನ ಅಡ್ಡ ಬಾ ಮೇನದಿ ವಿಸುನ್ನ ಉಂಡ ಅಡ್ಡ ವಿಸುನ್ನ ಉಂಡ ಅಡ್ಡ ಎಲೆ ಕಾಯ್ ಬಾ ತಗೋ ವಸ್ತು ಇಕ್ಕ ಎಂಗ ಎಂಗ ಕಳಾಯ ಪೂರ ತಗೋ ಕಳಾರ ಸ್ನಾಮ ಪೂರ ಮೆಣ ಹಣ ಮೇನದಿ ಆಮೇಲೆ ಇಲ್ಲೇ ಈಗಿನ ಇಲ್ಲೇ ಗೊರಂಗನ್ ಹರಿಯ ಈಗ ಕಾಯಿ ಮಿನಾಸಿ ಈಗ ಕಾಯಿ ಮಿನಾಸಿ ಈಗ ಮೊದಲೇ ಕಾಯಿ ಮಿಂಡಾಸಿ ಈಗ ಮೊದಲೇ ಕಾಯಿ ಮಿಂಡಾಸಿ ಮೇಡದ ಗೊರಂ ಗೊರಂಗನ್ ಹರಿಯ ಸರಿ ಸೊರ ಹಳ್ಳಿಗಿನು ಒಂಡೆ ಜಮಾನು ಕಾಯಿ ಕೆರಾಯಿ ಮವನ್ ಹಾ ಸೊಲ ಹಳ್ಳಿ ಮವನ್ ತೆರಾಸ್ ಹಳ್ಳಿ ಜವಾನ್ ಅಬ್ಬಾಡ ತೆರಾಸ್ ಹಳ್ಳಿ ಜವಾನ್ ಸರಿ ಬೇಗ ಅಂಗಡೆ ಅವ್ರ ಮತ್ತೆ ಹಿಂದ ಚೊಕ್ಕೊಡಿಯಗನು ಅತಕ್ಕೆ ಹೊರಿಯಸಿ ಏತ್ ಮಳ್ಳ ಔಂಟಿ ದಿನ್ನು ಹೇ ಕಾಯಿ ಹೋಯಮ್ಮ ನಜಾಯ್ ಹಾ ಹಾ ನಜಾಯ್ ವಿಟಯಾಯ್ ಅಬ್ಬಾಡ ಔಂಟಿ ದಿನ್ನು ಹೇದಿ ವಿಟಯಾಯ್ ವಿಟಯಾಯ್ ನಜ್ಜಾಯ್ म्हणते ಅನ್ನತ್ರ ವಾತಾಮ್ರಿ ಕೆಟ್ಟು ಪೋಯಿರ್ಚಿ म्हणारे काय तेव्हांसी आम्ही खाली विटयाय विटयाय ह्या पीठ दिडा पीठ दिन्नु होय काय होय अंबट बोललाय अंबट बोललाय हा अंबट बोललाय हा सरकार ದಿಡಾ ಪೀಡು ಅಂಬಟ್ बोललाय ಕೆಟ್ಟೆ ಒಡ ಪೊಲ್ಕ ಸವ ಪೊಲ್ಕ ದಿನ್ನು होय काय काय होय ಪಾಟಿಡಾಯ್ ಹುರಿ ರಾಜ ಪೀಡ್ ಗೆಲ್ಜಾಯ್ ಆಯ್ನಾ ಆಯ್ ಕೆಟ್ಟೆ ದಿನ್ನು ಹೇದಿ ಪೀಡ್ ಗೆಲ್ಜಾಯ್ ಈಗ ರಂಗುಮ ಸನಿ ಈ ಸನಿ ಅಪರೂಪ ಹೋಯವ ತಾನ್ ಪೂರ ವೆಕ್ಕಿ ವೆಕ್ಕಿ ಕೆರಣ ಮಾಡತೆ ಯಾರು ಆಸ್ತ ಕೋಣಮ್ಮ ಸಂತೋಷ ಆಗರ ತಗೊಳ್ಳಾಗರ ತಗೊಳ್ಳಾಗರ ಎಲಂಗುಮ ಸಂತೋಷ್ ಕಾನು ತೊಕ್ಕೊಡ್ಕ ಜವಾಬ್ದಾರಿ ಅಸ್ಕಿದಂಗ ನಮಸ್ಕಾರ ಕಡಲಿ ನಗರಿಯ ಚಪಾತಿ ಗಂಗಾಧರನ್.